መርሐባ ብኩም ሐይሳም ወሐይሳት መተቅብለትና ምን ተለቪዝዮን ኤርትርያ ሰላመቼ ዲብ ቀድም እግል ለሰዓት ለዱሉይ ለሀለ አኽባር እግል ለቀድም እግልኩም ቱ። ከእት ሰልፍ ለዐባይ አርእስ ለአኽባር። ተቅይም ወራታት ሕፍዘት ዕጨይ ወአውከደን ገብአ። ዲብ እቅሊም ግብለት በሐር ቀያሕ ተቅይም እምትሓን ሳምናይ ፈስል ሰርገላ። ዲብ ጋላ ነፍሒ አርድ ጤሳ ተሀየባ። እት ዕዳጋ ናይጄርያ እበ ለገብአ ህጁም 12 ነፈር ክምሰል ቀተለው ተአመራ። አሜሪካ ዲብ ሱርያ ጄሻ ክምሰል ተአጸንሕ ሸርሐት። ብሪጣንያ ምን እትሓድ ኤሮፓ ክምሰል ፈግር ሐበረት። ዲብ ተፋሲል አኽባር እግል ንትዓደ፣ በዐል ሰልጠት ዕጨይ ወአውከደን እትለ ሰነት እላ ለልትሰርገል እት ሀወኖት ኸራብ ዕጨይ፣ ሸትል ወሕፍዘት ሐይዋናት ከደን ለረከዘ በርናምጅ ሽቁል ኤተና። ወዚር ሐርስ አሰይድ አረፋይነ በርሀ ወወዚር አርድ ማይ ወድዋር አሰይድ ተስፋይ ገብረስላሴ ዲበ ለሐድረው እት ዮም 17 የናይር ለገብአ እጅትማዕ፣ ዲብ ሕዝዓት ወጠን ቅብለት ወግብለት በሐር፣ ሕዝዓት ቡሪ፣ አይሮሊ ወሀዋኪል፣ ሕዝዓት ጋሽ ሴቲት ወመሐል ሐረምዝ እተ ክምሰልሁመ፣ ሕዝዓት ጀዚረት ደህላክ መታብዐት እግል ልግበእ ለን፣ ሕዝዓት ዘረ ከርከበት ድራሰት ክምሰል ገብአት እተ፣ እብ ሰበት ሰራይር፣ ሌመት፣ ኔብረት፣ ማይ ወምድር ፈሀም ሸዐብ እግል ልዕበ ወአጠወሮት ፊራሮ ገማል ለልትሐመድ ሸቁል ክምሰል ሰርገላ ትሸረሐ። እበ ገብእ ለሀላ ወራታት ዐቅቢት፣ ሓለት ሐይዋናት ከደን ወመስከቦም ዲብ ሓለት ሰኔት ክምሰል ሀላ፣ ሓለት አዱግ ከደን ለትከሰ ድራሰት ክምሰል ገብአት፣ ሕዝዐት አዱግ ከደን ሰበት ኢዳሌት ወወጠንያይት ሕዝዐት ሰበት ኢትፈንቴት ህዬ ምስል ሐይዋናት ዐድ ልትሓወል ክምሰል ሀላ ተሐበራ። እምበል እሊ ናይ 22 ዕጨይ አስል ለብቱ ዝያድ 54 ጅንስ ሸትል እንዴ ዳላ 800 ኪሎ ግራም ዘርእ ክምሰል ጀምዐ ወትዘርአ፣ እት ሰነት 2017 እት 29 ወመራክዝ ሸትል ዝያድ 4.3 ሚልዮን ሸትል ዕጨይ ክምሰል ዳላ፣ እሊ ምስል ለቀደሞ ለዐለት ሰነት ዲብ ልትረአየኒ እብ 4 ምን ምእት ክምሰል ወሰከ፣ ዲበ ለትቀደመ ተቅሪር ተአከደ። መመቅርሓይ ሽቁል በዐል ሰልጠት ዕጨይ ወአውከደን አሰይደ አብርሃ ገርዘ እተ ለአስመዐ ከሊመት፣ እብ ሸትል ወሕዛዕ ለዐርቀ ምድር አልበሶት ወካረሮት ልትከደም እቱ ክምሰል ሀለ እንዴ ሐበረ፣ እሊ ወራታት እሊ ዲብ አደቀቦት ሐይዋናት ከደን ወደማነት መስኩበት ለልትሐመድ ዶር ቀድም ክምሰል ሀለ አፍሀመ። ወዚር ሐርስ አሰይድ አረፋይነ በርሀ እብ ጀህቱ፣ ኩሉ ለልትሰርገል በርናምጅ ገማል እተ እዳረት ደገጊት ለተንከበ እግል ልግበእ፣ ሕፍዘት ወዐቅቢት ዕጨይ ህዬኒ እብ ደማን ለበ ገበይ እግል ትሰርገል አትፋቀደ። ወዚር አርድ ማይ ወድዋር አሰይድ ተስፋይ ገብረስላሴ ህዬኒ፣ ለበዐል ሰልጠት በርናምጅ ሽቁል ዐባይ ምንመ ሰርገለ፣ ምስል ለሀላ መሕለኪት ለታርፍ ምኑ ብዙሕ ክምሰልቱ እንዴ አትፋሀመ፣ አጅያል እት ሕሳብ ለአተ አግቡይ እግል ልትከደም እቱ ትፋና። እት እቅሊም ግብለት በሐር ቀያሕ ፍገሪት እምትሓን ሳምናይ ፈስል እግል ትደቀብ ለለህድግ እጅትማዕ፣ እት ዮም 14 የናይር ዲብ መዲነት ዐሰብ ገብአ። ሙዲር ዓም ከደማት እጅትማዕየት አሰይድ ሑመድ ሱረ ዐሊ እተ ከስሶም ጀሃት ወናይ ሽቁል ሰብ ሽርከት ለሻረከው እቱ ልቃእ ለአግደ መሻክል እብ ዋጅብ እንዴ ትፈረገ ሐል እግል ልትባሰር እግሉ ሰእየቱ ሸርሐ። እተ እጅትማዕ ዲብ ሰነት 2017 እተ ለገብአ እምትሓን ሸሃደት ሳምናይ ፈስል 579 ደረሰ ናይ ሳምናይ ፈስል ክምሰል አምተሐነው፣ 63.4 ምእታይት ለሓልፎም ነቃጥ ክምሰል ረክበው ተሐበረ። እት ገሌ ሙዲርያት እብ መዳርስ ወልጃን ዋልዴን ለትነሰአት መባደረት እት ፍገሪት ደረሰ ዶር ዐቢ ክምሰል ለዐለ እግሉ ትሸረሐ። መስኡል ፈርዕ ውዛረት ተዕሊም እተ እቅሊም ኡስታዝ እድሪስ ዐሊ ዲበ ለቀደመየ ከሊመት፣ ደረሳ ዲብ እምትሓን ሸሃደት ልግበእ ወዲብ ፈስል ለለአመጽኡ ፍገሪት ጅህድ ዋልዴን፣ ሙደርሲን ወመድረሰት ለተርአ ሰበት ተ፣ እግል አደቀቦት በቃዐት ደረሰ እበ ለትወቀለት እግል ልትከደም እቱ አትፋቀዳ። እት ደንጎባ ዲበ ውዛረት ተዕሊም ሙዲር ዓም ፈርዕ ተዕሊም ዓም አሰይድ ሙሰ ሑሴን ናይብ፣ መሻርከት ወመጃገረት ደረሰ ዶር ዋልዴን ወሰብ ሽርከት ላተን ጀሃት እግል ልዕበ ክምሰል ወጅብ ሸርሐ። ሙሽተርከት እብ ጀሀቶም እግል ሓምቃም ደረሰ ለገብአ አትናያት እበ ለትወቀለት ልተላሌ፣ ንቅጠት ውቅል ለአምጸው እብ ደረጀት እቅሊም ለትትሀየብ ጃእዘትመ እብ ለትወቀለት ገበይ እግል ተአተላሌ አራእ ቀደመው። እት አቅሊም ምግብ ሙዲርያት ጋላ ነፍሒ እተ ሀለያ ደገጊት እምበይቶ ወዐደም ዘማት ዲብ ዮም 13 ወ15 የናይር አርድ ጤሳ ተሀየባ። እት እዳረት እቅሊም ምግብ መስኡል ፈርዕ አርድ አሰይድ መንግስት ሀብተጽዮን ዲበ ለሀበዩ ሐብሬ፣ እብ አሳስ ለእት ሰነት 2014 እብ ውዛረት አርድ ማይ ወድዋር ለፈግረ መምርሕ ሐዲስ፣ እት እምበይቶ 136 አንሳት ለብእቶም 514፣ እት ዐዶም ዘማት ህዬኒ 172 አንሳት ለብቶም 580 ዋጅቦም ለአትመመው ሐቆም ክምሰል ነስአው ሸርሐ። ህቱ እንደ አትላ ደገጊት ላጌን፣ በለዛ፣ ዐደ ረዓዳ፣ ጸዕደ ክርስትያን፣ ኳዜን፣ ዐደባ ኮኾይ፣ ዐዲ ገብሩ፣ ዐዲ ዑናጉዶ ለትትሐዜ ሽሩጣት ለአትመመው እተ ለመጽእ ወክድ ቅሩብ እግል ትትሀየቦም ክምሰልቱ ሐበራ። ደገጊት ብዕዳማ ገሌ ዲብ ሳደቆት ተኽጢጥ ወገሌ ህዬኒ ዲብ አትመሞት ሽሩጣት ክምሰል ሀለያ አፍሀማ። መሕበር ወጠን ሸባባት ወደረሰ ኤረትርያ አቅሊም ቅብለት በሐር ቀያሕ ምስል ውዛረት ርዝቅ ዓሰ እንደ ተዓወነ አሽቃል አዳለዮት ሸበከት ጀለቦት ዓሰ ለአድረሰየን 25 አንሳት ሸባባት ደሐረያ። ለመደት ሰለስ ወርሕ ለተሀየበ ተእሂል ሽቄት ወአስነዮት ሸግዒት ጀለቦት ዓሰ እብ ፍዕል ወነዘር ለተሀየበ ዲብ ገብእ፣ ዲብ አደቀቦት ወራታት ጀለቦት ዓሰ ወአደቀቦት መቅደረት እቅትሳድ አንሳት ለለሀለ እግሉ ዶር እብ ቀሊል ክምሰል ኢልትዋገም እት ዓደት ለመድሐራት ተሐበረ። ሙዲር ሙዲርየት ገልዓሎ አሰይድ አሕመድ ቡካልያ ዲብ ለአስመዐያ ከሊመት፣ እግል ግንራሪብ በሐር እት ለቀጦት ጭፍር ወወደዕ ለሸቀየ አንሳት እብ ዓመት ሻባት ህዬኒ እብ ፍንቲት ለልትሀየብ ተእሂል አህምየቱ ዐባይ ክምሰልተ እንደ ሐበረ፣ እዳረት ሙዲርየት እት ወራታተን ክምሰል ትትዓወን ምስለን አከደ። መስኡል መሕበር ወጠን ሸባባት ወደረሰ ኤረትርያ አቅሊም ቅብለት በሐር ቀያሕ ሻብ እድሪስ ዑስማን ህዬኒ፣ መሕበር እት ረአስለ ተዕሊም ምህነት እግል አጥፍሖት መናበረት ለትሰዴ ሰልፈት እምብትት ክምሰል ህሌት ህዬ አፍሀመ። እት ውዛረት ርዝቅ በሐር መስኡል ተዓውን ናይ ለመድ መጀልበት ዓሳ ዲብ አቅሊም ቅብለት በሐር ቀያሕ አሰይድ ሳምሶም ዘካርያስ እብ ጃቱ፣ እተ ውላድ ተብዕን ሌጣ ሻርኮ እቱ ለዐለው ወራታት ሽቅየት ሸግዒት ጀለቦት ዓሳ፣ አንሳት እግል ልሽቀያ ምን አንበተያ ለትትሐመድ መባደረት ክምሰልተ እንደ ሐበረ፣ እብ መሕበር እንደ ትከምከመያ ለአብካት እግል ልትነፈዐ እቡ መክረ። ሰፊር ኤረትርያ ዲብ ኢማራት አሰይድ ዑስማን መሐመድ ዑመር ዲብ ዮም 12 የናይር እግል ኤረትርዪን ስካን ዱበይ ወድዋራተ ሐድረት ሓለት ዐድና ወዶር መዋጥኒን ለከስስ ሰሚናር ወዳ። ደማን ለበ መስኩበት እቅትሳድ ለበ ደውለት እግል ትትበነ ገብእ ለሀላ ጅህድ ሰኒ ገይስ ክምሰል ሀላ እንደ ሸርሐ ሰፊር ዑስማን፣ አዳለዮት ምህም ብንየት ተሕትየት ዐማር፣ አከዶት ወአድመኖት ከደማት ማይ ወካህረበት ምና እብ ለተአደምዕ ገበይ ልትሰርገል ለሀላ ክምሰልቱ ወደሐ። በርናምጅ ወጠን እት ውሕደትና ወውፋቅና ልተንከብ እንደ ቤለ ሰፊር ዑስማን፣ ዲብ ኢማራት ለነብሮ መዋጥኒን መትነዛሞም ወፈዛዐቶም እንደ ዐቅበው ዶሮም እግል ልቀድሞ አትፋቀደ። ሰፊር ዑስማን መሐመድ ዑመር እት ደንጎባ ምን ሙሽተረከት ለትቀደመ እቱ ሰኣላት በልሰ። መሕበር ተዓውን ኤረትርዪን ስካን ባደን ሴ ጀርመን እግል መሕበር ብድሆ ኤረትርያ ወመሕበር ምስክና በራደት ዐቦት ዐቅል 4000 ዩሮ ሰዳይት ወደው። እት ዮም 17 የናይር እተ ለገብአት ዓደት ሰለሞት ወካይላ መሕበር እተ ለአስመዐዋ ከሊመት፣ ሰዳይት ሕጉዛም ምን መደት ረያም ለጸንሐ ዓዳት ሸዐብ ኤረትርያ ክምሰልቱ እንደ ሐበረ፣ ለለሀበው ሰዳይት ማል ለመሕበር ወአንፋሩ ርሖም እግል ልቅደሮ ወመፍርየት እግል ልግብኦ ዲበ ለሀበው ተእሂል ለልውዕል ክምሰልቱ ሸርሐ። መስኡሊን ክእና መሕበር እብ ጀሀቶም፣ እብ ሕሱራም መዋጥኒን ለተሀየበ ሰዳይት ሐቆ ለሐመደው፣ ለሰዳይት እግል አቅለሎት ናይ እጅትማዕየት ወእቅትሳድ መሻክል ከደማት ዓፍየት እግል ለአውዕል ክምሰልቶም ህዬኒ ወደሐው። እሊ ክእና ዲብ እንቱ፣ ዲብ ለትፈናተ ድዋራት ዓለም ለህለው ዲብ ሐን EPLF ቪዥን ሩም ለትብል ስም ናይ ፓልቶክ ሙጅተማዕ ለትከምከሞ መዋጥኒን እት መሕበር እግል ለትነብር ሕግዝት ዲብ እንተ፣ ውላድ ምስኩናም ሕጉዛም ለትረፈዕ አሰይድ አስካሉ ገብረሚካኤል 11,000 ዶላር ነድአው። ከግድም ሐይሳም ወሐይሳት መተቅብለትና እግል ለሰዓት ለዱሊል ዐለ አክባር ዲብላ ትማም ህሌና።